ምን አስመረ ለመርከዙ ተለፍዝዮን ኤረትርየ ሰላመትነ ዲብ እንቀድም፣ እግል ለሰዓት ለዱሉይ ለሀለ አክባር እንዴ ጸበጥነ ማጽአምኩም ህሌነ። ከሰልፍ ዐባይ ርእስ አክባር። እት ምዲርየት አስማጥ እግል አተዕዲል አራዲ ሐርስ ለገብእ መዳላይ ተማም። መናሰበት 8 ማርስ ለትፈናተ ወራታት ሰርገላ። ስካን ምዲርየት እምነ ሐይሊ እት አስንዮት ገበይ ዶሮም ቀድመ ህለው። እት ኮንጎ ለዘልመ ዝላም ዐገብ እት ማል ወአዳም ደረር ሰበበት። ቴለል ክልኤ ኮርያ እብ ገበይ ሰልምየት ሕሉል እግል ልትባሰር እሉ ለቀድር መስል ሀላ። አውስትራልያ ወምፍጋር ጸሓይ ቲሞር ናይ በሐር ሕዱደን ለከስስ እትፋቅየት ፈረመያ። ዲብ እዳራት ደዋይሕ ሐዊሽ አስነዳ ሸጋሊ ወአስማጥ ምዴርየት አስማጥ ወራታት ተዕዲል አራዲ ሐርስ እግል ሰርገሎት ተስጂል ገብአ። ለምን ዮም 15 የናይር እስክ 23 ፌብራይር ለገብአ ወራታት ሰጀሎት አግደ ህተይ እግል ወቀሎት ለአማማት ገብእ መሻረከት ሸዐብ ዛይደት ክምሰል ዐለት ወኪል ኤሪና ምነ ድዋር ሐበረ። መመቅረሐይ ሽቅል ምዴርየት አስማጥ አሰይድ ዮሐንስ አስፍሃ ስካን ዲብ ፈዓልየት ወመምሬሕ ቀዋኒን ተዕዲል አራዲ እግላ አርወሐት መሻረከት ዛይደት እንዴ ሐመደው፣ ለሽቅል እብ ተማም ወስክ ተምም ደረጀት ምዴርየት ወእዳረት ደዋይሕ ምስል ዱሉይ ለሀላ ልጃን ለቦም ትማቅሬሕ እግል ልደቅባ ትፋቀደ። እባ ገበት ወራት ዝያድ 3631 ዓይለት ልትሰጀላት ሀለያ፣ እዳረት ደዋይሕ ኤራ፣ ሮታ ወሻካ ወግሬት እስክላ ህተ ወራት ተስጂል ክምሰል ልትረከባመ ህይ ሐበረ። ምዲር ምዲርየት አስማጥ አሰይድ ዑስማን አድም ዲብላ አትቀደመ ከሊማት፣ ልጃን አርድ ዲብ ወራታት ተዕዲል ለሳድፍ መታክል እግል ሀወኖት ምስል ሸዐብ እንዴ ትማቅርሐ እግል ልሽቀያ እንዴ አትፋቀደ፣ ስካን ቀደም ሒን ከረም ምድሮም እንዴ አመረው መዳሊቶም እግል ሊደው ትፋና። ዲብ ምዲርየት አስማጥ እብ መስኖ ለልትዐመር 60 ሄክታር ክምሰልሁመ እብ ዐግም ለሰቴ 10 ሄክታር ለቡቱ እብ ዓመት 4555 ሄክታር ምድር ሐርስ ክምሰል ሀለ ወሳይቅ መክተብ ለምዲርየት ለሐብር። ዲብ አቅሊም ምግብ አቅሊም ጋሽ በርካ ዐንሰበ ወግብለት እብ መናሰበት 8 ማርስ እድንያይት አምዕል አዋልድ አንሳት ለትፈናተ ወራታት ክም ሰርገላ ወካይል ኤሪና ምን ለትፈናተ አካናት ሐበረው። እት አቅሊም ምግብ ምን ዮም 1 እስክ 6 ማርስ ዲብ ገበት ዲብ ቃኑን ዓፍየት ወብዕድ ጋራት ለረከዘ ሰሚናር አሰይደ ሰናይት ልጃም እብ ሰበትለ ዓፍየት ወብዕድ ጋራት ለረከዘ ሰሚናር ዲብ ተይብ፣ ኤረትርያ ሰነት 1995 ለፈረመተ እብ ሴዳው ለትትአመር እድንያይት እትፋቅየት ሸነኮት ፈናታይ ዲብ አንሳት እተ ሀበቱ ተውዴሕ፣ ለእትፋቅየት አንሳት እምበል ፈናታይ ዲብ ኩሉ አካናት ሽቅል መሻረከተን እግል ለዓብያ ለልትጻገ ክምሰልቱ ሸርሐት። ነፈር ውዛረት ዐድል ሻባት ለውሃት አረፈይነ እብ ጀሀተ ዲብ ሀበቱ ቃኑን ለከስስ መሓደራት አንሳት መሻክል ዶል ሳድፈን ሌጠ እንዴ ኢገብእ፣ ዲብ ሕኔት ቃኑን ለጃህ ምን ቀዳመን እግል ለአምራሁ ወፈዛዐተን እግል ለዓብያ ትላኬት። ዓፍየት እበ ከስስ ህዬ፣ እብ ደረጀት ዐለም ዲብ አንሳት ለልትረኤ ሕማማት አስባቡ ወመሻክሉ እብ ዓላብ ለተለ ተውዴሕ ተሀየበ። እሊ ክእነ ዲብ እንቱ፣ ዲብ አቅሊም ዐንሰበ እብ ደረጀት አቅሊም ዲብ ዮም 5 ማርስ ዲብ ለገብአት እሕትፋል፣ 8 ማርስ ለአምዕል ወሕሽመታ እተ ክምሰልሁመ ዶር ወመሻረከት አንሳት ኤረትርያ ዲብ ኩሉ መጃላት ለከስስ ሸሬሕ ትቀደመ። ሓክም አቅሊም ዐንሰበ አሰይድ ዐሊ መሐሙድ እተ አስመዐ ከሊመት፣ ታሪክ አንሳት ኤረትርያ እብ ሽቅል ወዐጃይብ ለገምለ ሰበት ቱ፣ እግል ሕርየት ታመት ለጠፍሐት እግለን አርድየት እብ ዋጅብ እንዴ ትነፈዐ እበ፣ እብ ጽሑፋት እግል ልክደመ ወዶረን እግል ልቀድመ ትፋቀደ። እምበል እሊ ዝያድ 950 አንሳት ሸቃለ እዳረት መዲነት ከረን ወአንፋር ዴሽ ሸዕቢ ወከደማት ቴክኒክ አቅሊም ዐንሰበ፣ ዲብ እስብዳልየት ከረን ኬወ ነዳፈት ወድያ ዲብ ሀለያ፣ ደረሰ መድረሰት ካልአይት ደረጀት ከረን ወሮራ ዲብ መቅበረት ሹሀደ ናይ ሺቀረጨይ ክም ሰርገለው ተአመረ። ዲብ አቅሊም ጋሽ በርካ ዐቦት አንሳት ሜርሐት መሳዋት እበ ትብል ስክራ ዲብ ዮም 6 ማርስ እብ ደረጀት አቅሊም ዲብ መዲነት ባርንቱ እተ ገብአ እብ አሴራር ሻባት ወእማት እተ ክምሰልሁመ ወራታት ፈን ወወዐዝ ለተለ ዒድ፣ ርኢሰት መሕበር ወጠን አዋልድ አንሳት ኤረትርያ አቅሊም ጋሽ በርካ አሰይደ ይሕደጋ ዮሐንስ እተ አስመዐተ ከሊመት፣ መሕበር ወጠን አዋልድ አንሳት ኤረትርያ እብ እስትሽሃድ ለትረከበ መሳዋት ወመሻረከት አዋልድ አንሳት ዲብ ኩሉ መጃላት እግል ትትሐፈዝ እበ ትወቀለት ደረጀት ከድም እቱ ክምሰል እንዴ ሐበረት፣ ለሳዋ አብካት እግል ልትአከድ ገብእ ለጸንሐ ወራታት ወብዕድ ካድም ሕበር ለጠልብ ክምሰልቱመ አብርሀት። እት ደንጎበ ንቃጥ ውቁል ለሰጀለ አንሳት ደረሰ ካልአይት ደረጀት ጀዋይዝ ተሀየበያ። እብ ጀሀት ብዕደት መሕበር ወጠን አዋልድ አንሳት ኤረትርያ አቅሊም ግብለት ምስል መሕበር መትበረዕ ደም እንዴ ተዓወነያ፣ ዲብ ዮም 6 ማርስ እት መንደፈረ እተ ነዘመያሁ አህምየት መትበረዕ ደም ለከስስ መሓደራት ጽበጥ፣ ባንከት ደም እግል ልዕቤ፣ ዶር ሜርሓይ እግል ልቀድመ ወዲብ ደዋይሐን አትፋጽዖት እግል ሊደያ መትፋቀዲ ተሀየባ። እት ሙዲርየት መንደፈራ አትካራም ምን ዐግሎ ተዕሊም እግል ልትከረዕ ወመሻረከት እግል ትዕቤ እብ መዓወነት መደርሲን ወዋልዴን ለገብእ ጅህድ ፍገሪት ክምሰል ትረከበት ምኑ፣ ሓለት መዳርስ ወፍገሪት ደረሰ እግል ቀየሞት ዲበ ገብአ ልቃእ ሸርሐ። ዲበ መሐበሮት መስኡል መክተብ ተዕሊም እት ሙዲርየት መንደፈራ መምህር ገረዝግሄር ተወልዴ፣ በቃዐት ወፍገሪት ደረሰ አሳሲ ክምሰልቱ እንደ ሐበረ፣ ለኢተመ ነዋቅስ እንደ ተመ፣ ዐመልየት ደሪስ ወድረሶት እግል ትደቅብ ዝያድ ካድም ወመሰባል ሙደርሲን እግል ለህለ አትፋገደ። እተ አወለይት ሰር ሰነት ናይላ ተህሌነ ሰነት ድራሰት ቅያስ ሐሊፍ ደረሰ ዲብ አወለይት ደረጀት 89 ምእታይት፣ ዲብ ምግበይት ደረጀት 80 ምእታይት፣ ዲብ ካልአይት ደረጀት ህዬ 72 ምእታይት ክምሰል ሰጀለ እንደ ሐበረ፣ እሊ ምስል ለዐለት ናይ በዲር ፍገሪት ለሰነት ለሐልፈት ዲብ ልትርኤ ለሐይሰ ክምሰልቱመ ሸርሐ። እተ ፈሬዕ መስኡል ተእሂል ወጠውሮት መቅደረት አዳም መምህር ወልደገርጊስ መጎስ እብ እንክሩ፣ ሓለት ደረሰ ወዋልዴን እብ ዋጅብ ታብዖት ወሰደይት ለሐምቀው ደረሰ ምን ዐዋምል ዐውቴ ክምሰልቱ እንደ ሐበረ፣ እብ ስታት እግል ልሸቀ እቡ ትፋና። ሙዲር መዲነት መንደፈራ ሰይድ ህዝቅያስ ውህበት፣ አደቀቦት በቃዐት ተዕሊም እግል ውዛረት ተዕሊም ሌጠ ለተርፍ ክምሰል ኢኮን እንደ ሐበረ፣ ኩሎም ጀሃት ሕኩመት ወምጅተመዕ ሕበር እግል ልክደሞ ትትፋና። እት ሙዲርየት መንደፈራ 13 ረውደት፣ 17 መአንብተይት፣ ስስ ምግበይት ወሰለስ ናይ ካልአይት ደረጀት መአሰሳት ተዕሊም ህለያ። እት ሙዲርየት ፈሮ መሻረከት ደረሰ ዲብ ዐግሎ ተዕሊም እግል ትዕቤ እበ ገብአት ፋዝዖት፣ ዲብ ሰነት ድራሰት ሰነት 2017 ሰነት 2018 ምን ናይለ ሐልፈተ ሰነት እብ 5 ምእታይት ዐቦት ክምሰል ሰጀለ ሸርሐ። እሊ ሑድ ምንመ መስል፣ አዋይን ለገብእ ለሀለ ጅህድ ለለርኤ ወእተ መጽእ ለሀለ ወክድ እግል ልግበእ ለቡ ወራታት ለልሐብር ክምሰልቱ፣ ዲብ ዮም 2 ወ3 ማርስ ዲብ ለገብአ እጅትማዕ ተሐበረ። እተ ሙደራ፣ ሙሽሪፊን ወሰብ ሽርከት ጀሃት ለሸረከው እቱ እጅትማዕ፣ ሙደራ ናይ 34 መድረሰት ዲበ ቀደመው ተቅሪር፣ እተ አወለይ ሰር ሰነት እበ ወግም 82 ምእታይት ክምሰል ሐልፈው፣ እሊ ህዬ ምስል ለሐልፈ ሰነት ዲብ ልትርኤ ክምሰል ወሰከ ሐበረው። መሻረከት አንሳት ዲብ ካልአይት ደረጀት ምስል ምግበይት ደረጀት ዲብ ትትርኤ እብ ህዳይ፣ ሀመል ለዋልዴን፣ ሪም ምድር ወብዕድ ዲብ ነቅስ ክምሰል መጸት፣ እሊ እግል ሸነኮት ህዬ ዶር ዋልዴን ወመሻረከት ክሎም ጀሃት ምህም ክምሰልቱመ ህዬ አፍሀመው። ሙሽተረከት ዲበ ትቀደመ ተቅሪር ሐቆለ ወደው ህድግ መታብዐት ዋልዴን እግል ትዕቤ፣ ቅያብ ደረሰ ሐል እግል ልግበእ እሉ፣ ዲብ ወራታት ረዪም ለህለያ መዳርስ መጋድዐን እግል ልርሄ ለልብል አራእ ወብዕድ ቀደመው። እት ፈሬዕ ወዛረት ተዕሊም አቅሊም ቅብለት በሐር ቀያሕ መስኡል ውሕደት ዓዳት፣ ርያደት ወዓፍየት ኡስታዝ መሐመድ ዐብደላ፣ ሙደራ በቃዐት ደረሳሆም እግል ልቀይሞ ወእግል ልወቅሎ እግል ልክደሞ ትፋና። ሙዲር ምዲርየት ፈሮ ሰይድ ዑስማን ዐረፋ እብ ጀህቱ፣ ፍሩግ ለሀለ አስባብ አትካራም አንሳት ምን ተዕሊም እግል ልትከረዕ ለከስሰን ጀሃት ሕኩመት ወጀብሀት ሕበር እግል ልሽቀው እንዳ ትፋቀደ፣ ቅያብ ደረሰ እግል ልትሀወን ቀዋኒን ውዛረት ተዕሊም ዋጅብ እግል ልሸቀ እቡ ትፋና። እት ምዲርየት ፈሮ ምን ረውደት እስክ ካልአይት ደረጀት ለበጽሐ 34 መድረሰት ወ84 መራክዝ አብደዮት ቅዌት ሀላ። ስካን ምዴርየት እምኒ ሐይሊ እግል አድመኖት ናይላ እብ ሸሪከት ብነ ብድሆ ሰናይ ለገብአተ 30 ኪሎ ሜትር ለሪሙ ካት እምኒ ሐይሊ ዐዲ በሐይላይ ኬዋ ሰርጉል ዐለው። እብ አሳስለ ሐብሬ ሙዲር ምዴርየት አሰይድ አብርሃም መኮነን፣ እብ ሸዐብ ገብእ ለሀለ ኬዋ ለ16 ቢንቶታት ሐዲስ ለትትከምከም ገበይ እብ ውሒዝ እግል ኢትቅረብ አሽርዐት ወአካረሮት ምን መሸርሻር ገብእ ተሀላ። ለሽቅል እብ ሐብሬ ሰብ መቅደረት ሸሪከት ብነ ብድሆ ለሰርገል ክምሰል ሀለ ለሸርሐው ሰብ መቅደረት፣ ለገበይ ዲብ መናበረት ወአምዕላይ መንበረት ዶር ሰኒ ትቀድም ሰበት ህሌት፣ መሻረከት ዛይደት ሰርጉለ ክምሰል ሀለው አፍሀመው። ከሐይሳም ወሐይሳት ኤፈትነ እግለ ሰዓት ለዱሉይ ለዐለ አክባር እትለ ሀለ ምስለ ተለ በርናምጃትና ወቀት በኪት ንተምነ እግልኩም።